ܝܘܣܦ ܬܐܘܡܐ، ܡܠܘܐܐ ܕܝܘܠܦܢ ܚܝ̈ܐ، ܣܕܪܐ 11ܝܐ ܝܘܠܦܢܝܐ، ܕܪܫܐ ܫܒܝܥܝܐ. ܐܕܝܘܡ ܒܫܩܠܚ ܦܣܘܩܐ ܕܐܪܒܥܐ، ܕܝܠܗ ܡܚܟܘܝܐ ܒܣ ܕܝܘܠܦܢ ܐܕܫܢܬܐ. ܝܘܠܦܢ ܐܕܫܢܬܐ ܝܠܗ علم التصنيف، ܝܥܢܝ ܡܛܘ تصنيف. ܟܠ ܐܕܫܢܬܐ ܝܠܗ تصنيف، ܝܠܗ ترتيب. ܝܥܢܝ ܡܛܘ ܐܢܐ ܡܪܬܒܢ ܚܕ ܡܢܕܝ، ܐܘ ܡܛܘ ܐܢܐ ܡܬܒܢ ܚܕ ܡܢܕܝ ܓܘ ܚܕ ܕܘܟܬܐ معينة، ܬܐ ܕܝܕܥܢ ܐܝܐ ܕܘܟܬܐ ܐܝܟܐ ܝܠܗ، ܬܐ ܕܝܕܥܢ ܐܝܐ ܕܘܟܬܐ تابعة ܠܐܝܟܐ ܝܠܗ. مثلا ܝܠܘܦ̈ܐ ܗܘܝ ܓܘ ܚܕ صف، ܝܕܥܚ ܐܚܢܝ إنه ܐܘܐ صف ܝܠܗ منظمة ܒܝܕ ܕܐܢܐ ܝܠܘܦ̈ܐ. ܐܢܐ ܝܠܘܦ̈ܐ ܝܠܗ ܚܕ مرحلة ܓܘ ܕܐܘܐ صف، ܚܕ مرحلة معينة ܝܠܗ ܦܪܝܫܐ ܡܢ ܕܐܢ ܐܚܪ̈ܢܐ ܝܠܘܦ̈ܐ ܕܐܢ صفوف ܐܚܪ̈ܢܐ. فإذا ܝܘܠܦܢ ܐܕܫܢܬܐ ܝܠܗ ترتيب، ܝܠܗ تصنيف، ܝܠܗ ترتيب ܕܟܠ ܒܪܝܐ ܚܝܐ ܓܘ ܕܘܟܬܐ ܕܡܬܒܝܬ ܠܗ، ܓܘ ܣܘܟܐ ܕܡܬܒܝܬ ܠܗ، ܓܘ ܡܠܟܘܬܐ ܕܡܬܒܝܬ ܠܗ. ܒܐܬܚ ܐܠ ܛܟܣܐ ܕܐܕܫܢܬܐ ܥܬܝܩܬܐ. ܛܟܣܐ ܕܐܕܫܢܬܐ ܥܬܝܩܬܐ ܕܝܠܗ ܓܘ ܣܗܡܐ ܕ4(1). ܡܬܪܣ ܝܘܠܦܢ ܐܕܫܢܬܐ ܦܥܘܐ ܡܢ ܦܥܘ̈ܐ ܕܝܘܠܦܢ ܚܝ̈ܐ ܦܐܫ ܩܪܝܐ ܒܪܝܐ ܚܝ̈ܐ ܘܣܕܪ ܠܗ ܓܘ ܟܢܘܫܝܬ̈ܐ ܠܦܘܬ ܕܝܠܝܬܝܗܝ. ܗܠ ܐܟܐ ܝܠܗ تعريف ܕܛܟܣܐ ܕܐܕܫܢܬܐ ܥܬܝܩܬܐ ܐܘ ܝܘܠܦܢ ܐܕܫܢܬܐ. ܝܘܠܦܢ ܐܕܫܢܬܐ ܝܠܗ ܦܥܘܐ ܡܢ ܦܥܘ̈ܐ ܕܝܘܠܦܢ ܚܝ̈ܐ، ܩܪܐ ܒܪܝܐ ܚܝ̈ܐ ܘܣܕܪ ܠܗ ܓܘ ܟܢܘܫܝܬ̈ܐ ܠܦܘܬ ܕܝܠܝܬܝܗܝ. ܝܥܢܝ أول شي ܡܓܡܥ ܠܗ ܒܪܝܐ ܚܝ̈ܐ، بعدين ܡܓܙܐ ܠܗ ܓܘ ܟܢܘܫܝܬ̈ܐ، ܡܪܬܒ ܠܗ ܓܘ ܟܢܘܫܝܬ̈ܐ، ܟܠ ܚܕ ܠܦܘܬ ܕܝܠܝܬܐ ܕܝܗ، ܟܠ ܚܕ ܠܦܘܬ خصائص ܕܝܗ. فܗܠ ܐܟܐ ܝܠܗ تعريف ܕܝܘܠܦܢ ܐܕܫܢܬܐ. ܦܝܫܠܗ ܐܕܫܢܬܐ ܩܕܡܝܬܐ ܠܒܪܝܐ ܚܝ̈ܐ ܡܐ ܕܙܝܕ ܥܠ 2000 ܫܢ̈ܐ. ܝܥܢܝ ܐܕܫܢܬܐ ܩܕܡܝܬܐ ܠܒܪܝܐ ܚܝ̈ܐ ܩܡ ܟܡܐ ܗܘܐ؟ ܩܡ 2000 ܫܢ̈ܐ ܗܘܐ ܐܕܫܢܬܐ ܩܕܡܝܬܐ. ܘܝܗܘܐ ܥܠ ܐܝܕܐ ܕܦܝܠܣܘܦܐ ܝܘܢܢܝܐ ܐܪܣܛܘ. ܡܢܝ ܗܘܐ ܗܘ ܩܕܡܝܐ ܕܐܘܕܫܢ ܠܗ ܒܪܝܐ ܚܝ̈ܐ؟ ܦܝܠܣܘܦܐ ܝܘܢܢܝܐ ܐܪܣܛܘ. ܐܝܡܢ؟ قبل 2000 ܫܢ̈ܐ. ܟܕ ܡܐܘܕܫܢ ܠܗ ܒܪܝܐ ܚܝ̈ܐ ܠܝܥܝܬܐ ܘܚܝܘܬܐ. ܟܡܐ ܐܕܫ̈ܐ ܥܒܕ ܠܗ ܕܒܪܝܐ ܚܝ̈ܐ؟ ܬܪܝܢ ܐܕܫ̈ܐ، ܝܥܝܬܐ ܘܚܝܘܬܐ. ܘܦܝܫܠܗ ܦܠܝܓܐ ܚܝܘܬܐ ܠܬܠܬܐ ܟܢܘܫܝܬ̈ܐ. ܝܥܢܝ أول شي ܦܠܓ ܠܗ ܒܪܝܐ ܚܝ̈ܐ ܠܬܪܝܢ ܐܕܫ̈ܐ، ܝܠܗ ܝܥܝܬܐ ܘܝܠܗ ܚܝܘܬܐ. بعدين ܦܠܓ ܠܗ ܟܠ ܟܢܘܫܬܐ، ܦܠܓ ܠܗ ܚܝܘܬܐ ܠܬܠܬܐ ܟܢܘܫܝܬ̈ܐ، ܝܥܢܝ ܟܠ ܟܢܘܫܬܐ ܩܡ ܦܠܓ ܠܗ ܠمجموعات ܚܕܬܐ، ܠܟܢܘܫܝܬ̈ܐ ܚܕܬܐ. ܦܠܓ ܠܗ ܚܝܘܬܐ ܠܬܠܬܐ ܟܢܘܫܝܬ̈ܐ. ܠܡܢܕܝ ܡܥܬܡܕ ܠܗ؟ ܡܥܬܡܕ ܠܗ ܠمعيشة ܕܐܢܐ ܚܝܘܬ̈ܐ، ܐܝܟܐ ܥܝܫܝ، ܓܘ ܒܪܙܐ، ܝܢ ܓܘ ܡܝܐ، ܝܢ ܓܘ ܐܪܥܐ، ܓܘ جو. فإذا ܩܡ ܥܒܕ ܠܗ ܚܝܘܬܐ ܓܘ ܬܠܬܐ ܟܢܘܫܝܬ̈ܐ. ܡܢܕܝ ܝܠܗ ܐܢܐ ܬܠܬܐ ܟܢܘܫܝܬ̈ܐ؟ ܐܝ ܩܕܡܝܬܐ ܟܢܘܫܬܐ ܕܫܟܢܐ ܥܠ ܒܪܙܐ، ܐܬܪܝ ܟܢܘܫܬܐ ܕܫܟܢܐ ܓܘ ܡܝܐ، ܘܐܬܠܬܐ ܟܢܘܫܬܐ ܕܫܟܢܐ ܓܘ ܐܪܥܐ. فإذا ܐܢܐ ܝܠܗܝ ܬܠܬܐ ܟܢܘܫܝܬ̈ܐ ܕܚܝܘܬ̈ܐ ܕܩܡ ܐܕܫܢ ܠܗ ܐܪܣܛܘ. ܘܣܗܡܐ ܕܝܥܝܬܐ ܗܡ ܩܡ ܐܕܫܢ ܠܗ، ܒܣ ܠܡܐ ܬܟܠܗ؟ ܠܐ ܬܟܠܗ ܐܝܟܐ ܫܟܢܝ، ܬܟܠܗ ܒܣܢܕܬܐ ܠܚܠܦܐ ܓܘ ܫܩܐ، ܟܠ ܝܥܝܬܐ حسب ܫܩܐ ܕܝܗ ܡܛܘ ܠܗ. فإذا ܩܡ ܦܠܓ ܠܗ ܐܦ ܝܥܝܬܐ ܠܬܠܬܐ ܟܢܘܫܝܬ̈ܐ، ܝܠܗܝ ܐܝܠܢ̈ܐ ܘܐܝܠܬ̈ܐ ܘܥܙܒ̈ܐ. ܟܢܘܫܝܬ̈ܐ ܕܝܥܝܬܐ ܩܡ ܦܠܓ ܠܗ ܬܠܬܐ ܟܢܘܫܝܬ̈ܐ. ܠܡܐ ܡܥܬܡܕ ܠܗ؟ ܡܥܬܡܕ ܠܗ ܠܚܠܦܐ ܓܘ ܫܩܐ ܕܐܢܐ ܝܥܝܬܐ. ܩܡ ܥܒܕ ܠܗ ܬܠܬܐ ܟܢܘܫܝܬ̈ܐ، ܝܠܗܝ ܐܝܠܢ̈ܐ ܘܐܝܠܬ̈ܐ ܘܥܙܒ̈ܐ. ܐܢ ܐܬܚ ܚܙܚ، ܐܝܠܢ̈ܐ ܝܠܗ ܗܘ ܐܕܫܐ ܒܘܫ ܝܪܝܟܐ، ܒܘܫ ܓܘܪܐ ܡܢ ܝܥܝܬܐ، ܘܥܙܒ̈ܐ ܝܠܗ ܗܘ ܐܕܫܐ ܒܘܫ ܙܥܘܪܐ ܘܒܘܫ ܟܪܝܐ ܡܢ ܝܥܝܬܐ. فإذا ܟܡܐ ܣܗܡܐ ܐܝܬܠܢ ܐܘ ܟܡܐ ܟܢܘܫܝܬ̈ܐ ܐܝܬܠܢ ܕܒܪܝܐ ܚܝ̈ܐ ܕܩܡ ܐܕܫܢ ܠܗ ܐܪܣܛܘ؟ ܬܪܝ ܟܢܘܫܝܬ̈ܐ ܕܒܪܝܐ ܚܝ̈ܐ ܝܠܗ ܝܥܝܬܐ ܘܚܝܘܬܐ. ܒܐܬܚ ܐܠ ܕܚܝܘܬܐ، ܠܟܡܐ ܟܢܘܫܝܬ̈ܐ ܩܡ ܐܕܫܢ ܠܗܝ؟ ܠܬܠܬܐ ܟܢܘܫܝܬ̈ܐ، ܝܠܗ ܟܢܘܫܬܐ ܕܫܟܢܐ ܥܠ ܒܪܙܐ، ܟܢܘܫܬܐ ܕܫܟܢܐ ܓܘ ܡܝܐ، ܘܟܢܘܫܬܐ ܕܫܟܢܐ ܓܘ ܐܪܥܐ. ܘܝܥܝܬܐ ܩܡ ܐܕܫܢ ܠܗܝ ܗܡ ܠܬܠܬܐ ܟܢܘܫܝܬ̈ܐ، ܒܣ ܠܡܐ ܡܥܬܡܕ ܠܗ؟ ܡܥܬܡܕ ܠܗ ܠܚܠܦܐ ܓܘ ܫܩܐ. ܩܡ ܥܒܕ ܠܗ ܬܠܬܐ ܟܢܘܫܝܬ̈ܐ، ܝܠܗܝ ܐܝܠܢ̈ܐ ܘܐܝܠܬ̈ܐ ܘܥܙܒ̈ܐ. ܐܝܠܢ̈ܐ ܘܐܝܠܬ̈ܐ ܘܥܙܒ̈ܐ. ܒܐܬܚ ܐܠ ܕܡܦܠܚܬܐ ܕܫܡܐ ܦܪܝܣܐ. ܡܦܠܚܬܐ ܕܫܡܐ ܦܪܝܣܐ ܚܙܐ ܠܗ صعوبة ܐܦ ܒܕܝܗ ܝܕܘܥܐ. ܩܝ؟ لأنه ܐܝܓܗ ܕܕܪܝ ܫܡܐ ܦܪܝܣܐ ܬܐ ܚܕ ܡܢܕܝ معين، ܐܝܟ ܐܝܠܢܐ ܕܬܢܘܒ ܐܘ روبين، ܠܒܪܝܐ ܚܝ̈ܐ ܡܒܪܐ ܩܢܛܐ. ܐܟܐ ܐܝܬܠܢ تعليل، ܡܚܙܝ ܥܠܬܐ. ܩܝ ܐܝܓܗ ܕܝܘܚ ܕܪܝܐ ܫܡܐ ܦܪܝܣܐ ܬܐ ܚܕ ܒܪܝܐ ܚܝܐ، ܝܠܗ ܡܚܙܘܝܐ ܩܢܛܐ، ܝܠܗ ܚܕ خطر. ܓܘܒ ܕܝܢ ܝܠܗ ܣܒܒ ܫܡܢ̈ܐ ܦܪ̈ܝܣܐ ܚܠܦܝ ܡܢ ܕܘܟܐ ܠܐܚܪܬܐ. ܓܡܝܪܐܝܬ، ܝܥܢܝ ܓܘ ܟܠ ܥܠܡܐ، ܓܘ ܟܠ ܕܘܟܬܐ ܡܢ ܥܠܡܐ، ܐܘܐ ܫܡܐ ܦܪܝܣܐ احتمال ܗܘܐ ܠܗ غير معنى، ܐܘ ܗܘܐ ܠܗ غير ܫܡܐ ܦܪܝܣܐ ܓܘ غير ܕܘܟܬܐ. فإذن ܚܙܐ ܠܗ صعوبة ܪܒܐ ܓܘ ܡܬܒܬܐ ܕܚܕ ܫܡܐ ܦܪܝܣܐ محدد ܐܠ ܕܐܢܝ ܟܢܘܫܝܬ̈ܐ، لأنه ܡܐܟ ܕܐܡܝܪܢ، ܡܬܒܬܐ ܕܫܡܐ ܦܪܝܣܐ احتمال ܗܘܐ ܠܗ غير معنى، ܡܓܝܪܐ ܠܗ ܟܠܢܐܝܬ ܓܘ غير ܕܘܟܬܐ ܡܢ ܥܠܡܐ. ܥܠ ܗܕܐ ܝܠܗ ܥܣܩܐ ܠܡܬܒܬܐ ܕܫܡܐ ܦܪܝܣܐ ܠܚܕ ܡܢܕܝ معين. ܐܬܚ ܐܠ ܛܟܣܐ ܕܠܝܢܝܘܣ ܒܬܪ ܡܐ ܝܕܥ ܠܢ إنه ܐܘ ܩܕܡܝܐ ܕܐܘܕܫܢ̈ܐ ܝܥܝܬ̈ܐ ܘܚܝܘܬ̈ܐ ܝܗܘܐ ܐܪܣܛܘ. ܒܬܪ ܕܝܗ ܐܬܐ ܠܗ ܛܟܣܐ ܕܠܝܢܝܘܣ. ܩܒܠܬܐ ܠܣܢܝܩܘܬܐ ܡܛܟܣܬܐ، ܡܘܒܪܐ ܠܗ ܝܕܘܥܐ ܣܘܝܕܝܐ ܕܓܢܣܝܘܬܐ ܟܪܠܘܣ ܠܝܢܝܘܣ ܛܟܣܐ ܠܡܬܒܬܐ ܕܒܪܝܐ ܚܝ̈ܐ ܓܘ ܟܢܘܫܝܬ̈ܐ ܡܪܐ ܣܕܝܪ̈ܘܝܬܐ ܫܠܫܠܝ̈ܐ. ܒܬܪ ܡܐ ܐܪܣܛܘ ܡܘܬܒ ܠܗ ܟܢܘܫܝܬ̈ܐ، ܩܡ ܐܕܫܢ ܟܢܘܫܝܬ̈ܐ ܠܝܥܝܬ̈ܐ ܘܚܝܘܬ̈ܐ، ܘܟܠ ܚܕ ܡܢܝܗܝ ܩܡ ܐܕܫܢ ܓܘ ܬܠܬܐ ܟܢܘܫܝܬ̈ܐ. ܐܬܐ ܠܗ ܠܝܢܝܘܣ، ܠܝܢܝܘܣ ܝܠܗ ܝܕܘܥܐ ܣܘܝܕܝܐ ܕܓܢܣܝܘܬܐ. ܠܝܢܝܘܣ ܝܠܗ ܣܘܝܕܝܐ ܘܐܪܣܛܘ ܝܠܗ ܝܘܢܢܝܐ. ܐܬܐ ܠܗ ܝܕܘܥܐ ܣܘܝܕܝܐ ܠܝܢܝܘܣ، ܚܙܐ ܠܗ إنه لازم ܗܘܐ ܣܢܝܩܘܬܐ ܡܛܟܣܬܐ، ܝܥܢܝ لازم ܗܘܐ ܣܢܝܩܘܬܐ ܠترتيب، ܠتنظيم ܕܐܢܝ ܟܢܘܫܝܬ̈ܐ ܕܩܡ ܡܬܒ ܠܗ ܐܪܣܛܘ. ܝܥܢܝ لازم ܐܢܐ ܠܐ ܒܣ ܡܬܒܢ ܟܢܘܫܝܬ̈ܐ، لازم ܐܢܝ ܟܢܘܫܝܬ̈ܐ ܡܛܟܣܢ ܠܗ، ܡܪܬܒܢ ܠܗ. ܝܥܢܝ بالضبط ܐܝܓܗ ܕܗܘܚ ܐܕܝܘܡ ܝܘܡܐ ܓܘ ܚܕ ܡܕܪܫܬܐ ܘܗܘܝ ܟܠܝܐ ܟܠܗ ܝܠܘܦ̈ܐ، ܟܠ ܚܕ ܒܗܘܐ ܟܠܝܐ حسب صف ܕܝܗ. ܒܣ ܐܝܐ ܠܐ ܝܠܗ ܡܠܝܢܬܐ، ܡܠܝܢܬܐ ܝܠܗ ܩܕ ܐܕܫܢܚ ܠܗ، ܩܕ ܡܬܒܚ ܠܗ ܟܠ ܚܕ ܓܘ صف ܕܝܗ، ܩܕ ܦܝܫܐ ܐܕܫܢܬܢ ܕܪܣܬ. فإذن ܠܝܢܝܘܣ ܚܙܐ ܠܗ ܣܢܝܩܘܬܐ ܡܛܟܣܬܐ، فܩܡ ܡܬܒ ܠܗ ܟܠܗ ܐܢܝ ܟܢܘܫܝܬ̈ܐ ܟܠ ܚܕ ܓܘ ܟܢܘܫܬܐ ܕܝܗ، ܩܡ نظم ܠܗ ܒܘܫ ܪܒܐ. فإذن ܡܢܝ أول شي ܡܫܘܪܐ ܠܗ ܒܐܕܫܢܬܐ؟ ܡܫܘܪܐ ܠܗ ܒܐܕܫܢܬܐ ܐܪܣܛܘ. بعدين ܡܢܝ ܡܘܬܒ ܠܗ ܒܘܫ ܡܛܘܟܣ ܠܗ ܐܕܫܢܝܬ̈ܐ؟ ܐܘ ܕܒܘܫ ܡܛܘܟܣ ܠܗ ܐܕܫܢܝܬ̈ܐ ܝܠܗ ܝܕܘܥܐ ܠܝܢܝܘܣ. ܩܡ ܡܬܒ ܠܗ ܓܘ ܣܕܝܪܘܬܐ ܫܠܫܠܝܬܐ ܐܢܝ ܟܢܘܫܝܬ̈ܐ ܕܐܝܬܠܢ. ܐܝܬܠܢ ܠܐܟܐ ܚܕ رسم ܐܘ ܚܕ ܐܣܟܝܡܐ ܪܒܐ مهم، ܝܠܗ ܚܕ مخطط، مخطط ܠܟܢܘܫܝܬ̈ܐ ܕܠܝܢܝܘܣ ܣܕܝܪ̈ܐ ܒܐܣܟܝܡܐ ܫܠܫܠܝܐ، ܩܒܠ ܠܗ ܫܘܝܐ ܕܛܘܟܣܐ ܫܒܥܐ ܘܟܠ ܡܢܝܗܝ ܝܬܝܪ ܬܚܦܬܐ ܡܢ ܩܕܝܡܐ ܒܫܪܪܬܐ ܕܐܣܘܪܐ ܒܝܢ ܒܪܝܐ ܚܝ̈ܐ ܘܒܪܝܐ ܚܝ̈ܐ ܕܡܝܢܐ ܥܠܝܗܝ. فإذن ܟܡܐ ܟܢܘܫܝܬ̈ܐ ܐܝܬܠܢ، ܐܘ ܟܡܐ ܛܘܟܣ̈ܐ ܐܝܬܠܢ ܓܘ ܟܢܘܫܝܬ̈ܐ؟ ܐܝܬܠܢ ܫܒܥܐ ܛܘܟܣ̈ܐ. ܝܠܗ ܐܘ ܩܕܡܝܐ ܡܠܟܘܬܐ، ܣܘܟܐ، ܝܗܠܐ، ܣܕܪܐ، ܒܝܬܘܬܐ ܘܓܢܣܐ ܘܐܕܫܐ. ܐܢܝ ܝܠܗ ܫܒܥܐ ܣܘܟ̈ܐ، ܐܘ ܫܒܥܐ أجزاء، ܐܘ ܫܒܥܐ تجزئات. ܚܝܘܬܐ ܠܐ ܝܠܗ، ܚܝܘܬܐ ܝܠܗ بشكل عام، ܙܘ ܠܐ ܝܠܗ ܥܒܝܪܬܐ ܓܘ ܕܐܘܐ تجزئة. ܡܢܝ ܝܠܗ ܥܒܝܪܐ ܓܘ حقل التجزئة؟ ܝܠܗ ܥܒܝܪܐ ܐܢܝ ܫܒܥܐ ܐܚܪ̈ܢܐ: ܡܠܟܘܬܐ ܘܣܘܟܐ ܘܝܗܠܐ ܘܣܕܪܐ ܘܒܝܬܘܬܐ ܘܓܢܣܐ ܘܐܕܫܐ. ܒܐܬܚ ܠܐܟܐ ܒܘܫ ܡܘܕܚܚ ܠܗ ܓܘ شرح، ܝܠܗ ܒܘܫ واضح، ܝܠܗ ܒܘܫ ܡܚܙܘܝܐ ܠܢ فرق بين ܟܠ ܚܕ. ܐܝܬܠܢ ܡܠܟܘܬܐ ܕܚܝܘܬܐ ܘܡܠܟܘܬܐ ܕܝܥܝܬܐ. أول شي ܝܠܗ ܡܠܟܘܬܐ. أول شي ܡܐܟ ܕܐܡܝܪܢ ܝܠܗ ܡܠܟܘܬܐ. ܟܡܐ ܡܠܟܘܝܬ̈ܐ ܐܝܬܠܢ؟ ܐܝܬܠܢ ܬܪܝܢ ܡܠܟܘܝܬ̈ܐ. ܐܝܬܠܢ ܡܠܟܘܝܬ̈ܐ ܕܚܝܘܬܐ ܘܡܠܟܘܝܬ̈ܐ ܕܝܥܝܬܐ، ܐܘܠܐ ܡܘܕܟܪܐ ܠܢ ܠܐܟܐ. طبعا ܟܠ ܟܢܘܫܬܐ ܒܥܘܝܬܐ ܓܘ ܡܠܟܘܬܐ ܕܚܝܘܐ ܝܠܗ ܣܘܟܐ. ܟܠ ܟܢܘܫܬܐ ܓܒܐ ܕܚܝܘܐ ܝܠܗ ܣܘܟܐ، ܘܓܒܐ ܕܝܥܝܬܐ ܝܠܗ ܣܗܡܐ. ܝܥܢܝ ܡܠܟܘܬܐ ܟܡܐ ܐܝܬܠܢ؟ ܐܝܬܠܢ ܬܪܝܢ ܐܕܫ̈ܐ، ܡܠܟܘܬܐ ܕܚܝܘܬܐ ܘܡܠܟܘܬܐ ܕܝܥܝܬܐ. ܡܠܟܘܬܐ ܕܚܝܘܬܐ ܡܢܕܝ ܝܠܗ؟ ܝܠܗ ܣܘܟܐ. ܡܠܟܘܬܐ ܕܝܥܝܬܐ ܝܠܗ ܣܗܡܐ. بعدين ܐܝܬܠܢ ܫܡܗܐ ܟܠ ܟܢܘܫܬܐ ܒܥܘܢܬܐ ܣܕܪܐ. آخر شي ܐܝܬܠܢ ܒܬܪ ܕܝܗ ܐܝܬܠܢ ܣܕܪܐ. ܝܥܢܝ ܒܬܪ ܡܐ ܩܡ ܐܕܫܢܚ ܠܗ ܠܣܘܟܐ ܘܣܗܡܐ، ܒܬܪ ܕܝܗ ܗܢ ܐܢܝ ܦܝܫܝ ܡܘܕܫܢܐ ܚܕܐ ܓܗܐ ܐܚܪܬܐ ܓܘ ܣܕܪܐ. ܘܒܬܪ ܗܕܟ ܠܦܘܬ ܣܕܪܐ ܟܠ ܟܢܘܫܬܐ ܒܥܘܝܬܐ ܩܪܝܐ ܕܪܓܐ. ܒܬܪ ܣܕܪܐ ܐܝܬܠܢ ܟܠ ܟܢܘܫܬܐ ܒܥܘܝܬܐ ܦܝܫܐ ܩܪܝܬܐ ܕܪܓܐ. ܘܐܝܬ ܟܢܘܫܬܐ ܒܘܫ ܙܥܘܪܬܐ ܚܕܢܝܐ ܦܝܫܐ ܩܪܝܬܐ ܒܝܬܘܬܐ. ܝܥܢܝ ܒܬܪ ܣܕܪܐ ܐܝܬܠܢ ܕܪܓܐ ܝܢ ܒܝܬܘܬܐ. ܒܬܪ ܗܕܟ ܥܩܒ ܠܗ ܓܢܣܐ. ܓܢܣܐ ܕܚܝܘܐ ܡܢܕܝ ܝܠܗ، ܐܘ ܓܢܣܐ ܕܒܪܝܐ ܚܝܐ ܡܢܕܝ ܝܠܗ. ܘآخر شي، آخر ܡܢܕܝ ܐܝܬܠܢ ܐܕܫܐ. آخر شي ܝܠܗ ܙܢܐ ܝܢ ܐܕܫܐ. آخر نوع أو آخر ܡܢܕܝ محدد ܝܠܗ ܙܢܐ ܝܢ ܐܕܫܐ ܕܐܘܐ ܒܪܝܐ ܚܝܐ. ܡܢܕܝ ܝܠܗ نوع ܕܝܗ؟ ܡܢܕܝ ܝܠܗ ܫܡܐ ܕنوع ܕܝܗ؟ ܐܘܐ ܝܠܗ آخر تصنيف ܡܢ تصنيفات ܕܠܝܢܝܘܣ، ܡܢ ܛܟܣܝܬ̈ܐ ܕܠܝܢܝܘܣ. آخر تصنيف ܝܠܗ ܙܢܐ ܝܢ ܐܕܫܐ، ܘأول تصنيف ܝܠܗ ܡܠܟܘܬܐ. ܡܐܟ ܕܡܘܕܚ ܠܢ ܐܝܬܠܢ ܬܪܝܢ ܡܠܟܘܝܬ̈ܐ، ܡܠܟܘܬܐ ܕܚܝܘܬ̈ܐ ܘܡܠܟܘܬܐ ܕܝܥܝܬ̈ܐ. ܘܐܝܬܠܢ ܡܐܝ مختلف ܒܝܗܢ، ܓܒܐ ܕܚܝܘܬ̈ܐ ܐܝܬܠܢ ܣܘܟܐ، ܘܓܒܐ ܕܝܥܝܬ̈ܐ ܐܝܬܠܢ ܣܗܡܐ. ܐܬܚ ܐܠ ܫܡܗܬܐ ܬܪܝܢܬܐ. ܫܡܗܬܐ ܬܪܝܢܬܐ ܝܠܗ التسمية الثنائية. ܝܥܢܝ ܡܐ تسمية ثنائية؟ ܝܥܢܝ ܒܗܘܐ ܠܢ ܬܪܝܢ ܫܡܢ̈ܐ. ܒܗܘܐ ܠܢ ܬܪܝܢ ܫܡܢ̈ܐ. ܬܪܨ ܫܡܐ ܝܘܠܦܢܝܐ ܠܒܪܝܢ ܚܝ̈ܐ ܡܢ ܬܪܝܢ ܡܠ̈ܐ، ܬܪܝ كلمات. ܡܠܬܐ ܩܕܡܝܬܐ، ܐܝ ܡܨܠܚܘ ܠܗ، ܝܠܗ ܡܠܬܐ ܩܕܡܝܬܐ ܪܡܙܐ ܠܓܢܣܐ، ܘܡܠܬܐ ܬܪܝܢܬܐ ܪܡܙܐ ܠܐܕܫܐ. ܐܝܬܠܢ ܬܪܝܢ كلمات. ܟܠ ܫܡܐ ܝܘܠܦܢܝܐ ܕܒܪܝܐ ܚܝ̈ܐ ܝܠܗ ܡܬܘܪܣܐ ܡܢ ܬܪܝܢ كلمات. كلمة ܩܕܡܝܬܐ ܝܠܗ ܐܘ ܪܡܙܐ ܠܓܢܣܐ، ܡܠܬܐ ܬܪܝܢܬܐ ܝܠܗ ܪܡܙܐ ܠܐܕܫܐ. ܡܢ ܗܕܟ ܐܝܓܗ ܕܩܪܚ ܠܗ ܒܪܢܫܐ، ܫܡܐ ܕܝܗ ܝܠܗ ܒܪܢܫܐ ܗܘܢܢܐ، الإنسان العاقل. ܙܘ إنسان ܝܠܗ ܓܢܣܐ ܕܒܪܝܐ ܚܝܐ، ܡܢܕܝ ܝܠܗ جنس ܕܝܗ؟ ܝܠܗ إنسان. زين، ܒܐܬܚ ܐܠ ܕܐܕܫܐ ܕܝܗ ܡܢܕܝ ܝܠܗ؟ ܗܘܢܢܐ، صفة ܕܝܗ ܡܢܕܝ ܝܠܗ؟ العاقل. ܚܘܠ ܠܗ تسمية علمية، الإنسان العاقل. فدلًا أنه ܩܝ ܡܦܠܚܚ ܬܪܝ ܫܡܢ̈ܐ، ܟܠ ܫܡܐ ܝܘܠܦܢܝܐ ܐܝܬܠܗ ܬܪܝܢ كلمات ܐܘ ܐܝܬܠܗ ܬܪܝܢ ܡܠܬ̈ܐ. أول ܡܠܬܐ ܝܠܗ ܪܡܙܐ ܠܓܢܣܐ، ܘܡܠܬܐ ܕܬܪܝ ܝܠܗ ܪܡܙܐ ܠܐܕܫܐ ܕܒܪܝܐ ܚܝܐ. ܡܐܟ مثال ܐܝܬܠܢ ܒܪܢܫܐ ܗܘܢܢܐ. أكيد أول كلمة ܝܬܚܒܐ ܓܢܣܢ، ܕܝܠܗ ܓܢܣܐ ܕܒܪܢܫܐ، ܘܬܪܝܢܬܐ ܬܚܒܐ ܐܕܫܢ ܫܡܗ ܠܢ ܒܗܘܢܢܐ. ܝܥܢܝ ܒܪܢܫܐ ܝܠܗ ܓܢܣܐ، ܣܒܒ ܐܝܬܠܢ ܚܝܘܬ̈ܐ، ܐܝܬܠܢ ܝܥܝܬ̈ܐ، ܐܝܬܠܢ ܒܪܢܫܐ. فܓܢܣܐ ܡܢܕܝ ܝܠܗ؟ ܝܠܗ ܒܪܢܫܐ. ܒܪܢܫܐ ܡܐ ܐܝܬܠܗ صفة؟ ܐܝܬܠܗ عقل، ܐܝܬܠܗ ܗܘܢܐ. ܚܝܘܬ̈ܐ ܠܝܬ ܠܗ ܗܘܢܐ. فإذا ܐܘ ܡܢܕܝ ܕܦܪܫ ܠܗ ܒܪܢܫܐ ܡܢ ܚܝܘܬ̈ܐ ܝܠܗ ܗܘܢܐ. فإذا ܒܐܡܪܚ ܫܡܐ ܕܒܪܢܫܐ ܝܠܗ ܒܪܢܫܐ ܗܘܢܢܐ، ܡܘܬܒ ܠܢ ܛܠܐ ܕܝܗ ܫܡܐ ܝܘܠܦܢܝܐ، ܘܝܠܗ ܫܡܗܬܐ ܬܪܝܢܬܐ ܕܝܠܗ ܒܪܢܫܐ ܗܘܢܢܐ. طبعا ܫܡܐ ܝܘܠܦܢܝܐ ܝܬܟܠ ܥܠ ܠܫܢܐ ܠܬܝܢܝܐ. ܬܡܐ ܠܐܢܝ ܠܫܢܐ ܝܦܐܫ ܡܘܬܒܐ ܫܡܐ ܝܘܠܦܢܝܐ، ܝܦܐܫ ܡܘܬܒܐ ܒܠܫܢܐ ܠܬܝܢܝܐ، ܘܦܝܫܐ ܡܫܘܚܠܦܐ ܓܘ ܠܫܢ̈ܐ ܦܪܝܣܐ. ܝܥܢܝ ܐܝܬܠܢ ܠܫܢ̈ܐ ܐܚܪ̈ܢܐ، ܠܫܢ̈ܐ ܕܝܠܗ ܦܪܝܣܐ ܓܘ ܥܠܡܐ، ܠܫܢ̈ܐ ܦܪ̈ܝܫܐ مختلف، ܐܝܬܠܢ تسمية، نفس التسمية ܗܘܝܐ ܒܣ بترجمة ܐܚܪܬܐ. ܒܣ أصل التسمية، أصل ܕܫܡܗܬܐ ܬܪܝܢܬܐ ܡܢܕܝ ܝܠܗ؟ ܐܢ ܐܬܢ ܓܘ فراغات، أصل ܕܫܡܗܬܐ ܬܪܝܢܬܐ ܝܠܗ ܫܡܗܬܐ ܠܬܝܢܝܬܐ، ܝܠܗ ܠܫܢܐ ܠܬܝܢܝܐ، ܘܡܢ ܬܡܐ ܝܦܐܫ ܡܬܘܪܓܡܐ ܠلغات ܐܚܪ̈ܢܐ ܕܝܠܗ ܦܪܝܣܐ ܓܘ ܟܠܗ ܥܠܡܐ، ܕܝܠܗ منتشر ܓܘ ܟܠܗ ܥܠܡܐ، ܘܐܢܝ لغات ܝܠܗ لغات مختلفة، ܝܠܗ لغات ܦܪܝܫܐ ܓܘ ܟܠܗ ܥܠܡܐ، ܟܠ ܕܘܟܬܐ ܐܝܬܠܗ لغة ܒܓܢܗ ܕܝܗ. فإذا ܝܦܝܫܐ ترجمة ܕܐܢܝ ܣܘܟܠ̈ܐ ܝܢ ܕܐܢܝ ܫܡܢ̈ܐ ܝܘܠܦܢܝ̈ܐ، ܝܦܝܫܐ ترجمة ܕܝܗ حسب ܕܘܟܬܐ ܕܝܠܗ ܥܝܫܐ ܒܕܝܗ ܐܘܐ ܒܪܝܐ ܚܝܐ. ܐܝܬܠܢ ممكن ܠܫܡܐ ܝܘܠܦܢܝܐ ܕܗܘܐ ܫܘܡܗܐ ܠܒܪܝܐ ܚܝܐ، ܐܝܟ ܓܘ أميبا. ܝܥܢܝ ܡܢ ܫܡܚ أميبا، إنه ܐܝܬܠܢ ܫܘܡܗܐ ܕܒܪܝܐ ܚܝܐ ܫܡܗ ܝܪܡܙ ܠܫܘܚܠܦܐ ܕܐܣܟܝܡܐ ܒܐܡܝܢܘܬܐ. ܝܥܢܝ معنى ܕܫܡܐ ܕܝܗ ܝܠܗ ܪܡܙܐ ܠܫܘܚܠܦܐ ܕܐܣܟܝܡܐ ܕܝܗ ܒܐܡܝܢܘܬܐ. ܝܥܢܝ ܐܝܓܗ ܕܐܡܪܚ أميبا، مباشرة ܐܚܢܢ ܝܕܥܚ إنه أميبا ܡܢܕܝ ܝܠܗ؟ ܝܠܗ متحولة، ܝ ܡܓܝܪ ܐܣܟܝܡܐ ܕܝܗ. ܝܗܒܢ ܠܘܟܘܢ ܚܕ مثال ܒܘܫ ܦܫܝܛܐ. ܐܝܓܗ ܕܐܡܪܢ ܝܠܘܦܐ، ܝܥܢܝ مباشرة ܐܢܐ ܝܕܥܢ إنه ܐܘܐ ܝܠܘܦܐ ܡܢܕܝ ܝܠܗ؟ ܝܩܪܐ. ܠܐ، مباشرة ܡܢ ܐܡܪܢ ܝܠܘܦܐ، ܝܥܢܝ ܐܘܐ ܝܠܘܦܐ ܝܠܗ ܝܩܪܐ، ܝܕܪܫ. فإذا ܫܡܐ ܝܡܚܕܕ هوية ܕܐܘܐ إنسان، ܝܡܚܕܕ ܡܢܕܝ ܝܠܗ ܐܘܐ إنسان، ܝܥܢܝ ܡܢܕܝ ܝܠܗ ܐܘܐ ܒܪܝܐ ܚܝܐ، ܠܐ ܒܣ إنسان. فإذا ܐܝܬܠܢ ܓܘ أميبا، ܫܡܐ ܕܝܗ ܝܪܡܙ إنه ܐܝܐ ܝܠܗ ܐܡܝܢܝܬܐ ܕܙܘܥܐ، ܝܡܚܪܟܐ ܒܐܡܝܢܘܬܐ، ܐܘ ܝܫܚܠܦ ܐܣܟܝܡܐ ܕܝܗ ܒܐܡܝܢܘܬܐ. فإذا ܬܡܐ ܐܝܬܠܢ أميبا ܝܫܚܠܦ ܐܣܟܝܡܐ ܕܝܗ ܒܐܡܝܢܘܬܐ. ܦܐ ܝܠܗ ܫܡܐ ܕܝܗ ܐܡܝܒܐ، ܒܥܠܬܐ ܕܫܘܚܠܦܐ ܕܐܣܟܡܐ ܕܝܗ ܒܐܡܝܢܘܬܐ. ܝܥܢܝ دائما ܡܫܚܠܦ شكل ܕܝܗ، ܦܐ ܝܠܗ ܫܡܐ ܕܝܗ ܐܡܝܒܐ. ܡܨܝܢܬܐ ܝܠܗ ܓܒܝܬܐ ܕܫܡܐ ܝܘܠܦܢܝܐ ܠܡܝܩܪܬܐ ܕܦܪܨܘܦܐ ܡܬܚܒܐ. ܡܐܟ ܕܐܡܝܪܢ، ܐܝܓܗ ܕܐܡܪܚ مثلا ܪܒܝ، مباشرة ܐܢܐ ܝܕܥܢ ܪܒܝ إنه ܝܠܗ معلم، ܪܒܝ ܝܠܗ مدرس، ܠܐ؟ مباشرة ܐܝܓܗ ܕܡܬܒܚ ܫܡܐ ܕܪܒܝ ܝܠܗ ܡܝܩܪܬܐ ܕܦܪܨܘܦܐ. فإذا ܐܦ ܗܘ ܝܠܗ ܫܡܐ. ܒܠܟܐ ܪܡܙ ܠܓܓܠܐ ܓܘܓܪܦܝܐ ܠܒܪܝܐ ܚܝܐ، ܟܕ ܫܡܐ ܕܐܕܫܐ ܕܗܒܒܐ ܪܡܙ ܠܒܢܝܬܐ ܓܪܒܝܬܐ ܐܝܢܝ ܕܪܘܝ ܓܘܗ ܐܢܝ ܗܒܒ̈ܐ. ܐܝܬܠܢ ܐܝܐ ܐܕܫܐ ܕܗܒܒܐ ܝܠܗ ܒܢܝܬܐ ܓܪܒܝܬܐ ܕܚܝܝ ܒܝܗܢ ܐܢܝ ܗܒܒ̈ܐ، ܘܝܗܘܐ ܦܪܝܫܐ ܒܦܢܝܬܝܗܝ ܓܒܐ ܕܠܝܢܝܘܣ. ܝܥܢܝ ܘܣܘܟܠܝܗܝ ܝܠܗ ܓܪܒܝܝܐ. ܝܥܢܝ مثلا ܝܗܒܢ ܠܘܟܘܢ مثال ܐܚܪܢܐ ܒܘܫ ܣܢܝܐ، ܐܝܬܠܢ ܕܒܐ ܩܘܛܒܝܐ. ܐܝܓܗ ܕܐܡܪܚ ܕܒܐ، ܐܘܐ ܫܡܐ ܝܠܗ ܕܒܐ، ܪܡܙ ܠܓܢܣ ܕܝܗ. ܩܘܛܒܝܐ ܝܥܢܝ ܐܝܟܐ ܠܥܝܫܐ، ܠܐ؟ ܐܡܝܪܢ ܕܘܟܬܐ ܓܘܓܪܦܝܬܐ. فإذا ܐܝܓܗ ܕܐܡܪܚ ܕܒܐ ܩܘܛܒܝܐ، ܪܡܙ أول شي ܠܓܢܣ ܕܝܗ ܕܝܠܗ ܕܒܐ، وثاني شي ܪܡܙ ܠܐܝܟܐ ܥܐܫ، ܥܐܫ ܓܘ ܕܘܟܢ̈ܐ ܕܝܠܗ ܩܪܝܪܐ ܪܒܐ ܝܕܥܚ، ܘܥܐܫ ܡܢ ܗܕܟܐ ܦܝܫܠܗ ܫܡܐ ܕܝܗ ܕܒܐ ܩܘܛܒܝܐ، لأنه ܥܐܫ ܓܘ ܕܘܟܢ̈ܐ ܪܒܐ ܩܪܝܪ̈ܐ. ܗܠ ܠܐܟܐ ܚܠܨܐ ܝܠܗ ܣܗܡܐ ܕ4، 1، ܕܝܠܗ ܡܚܟܘܝܐ ܒܣ ܕܐܕܫܢܬܐ ܥܬܝܩܬܐ، ܝܘܠܦܢ ܐܕܫܢܬܐ ܥܬܝܩܬܐ. ܬܡܐ طبعا ܐܝܬܠܢ ܚܕܐ ܩܪܝܬܐ ܝܘܠܦܢܝܬܐ، ܡܨܚ ܩܪܚ ܠܗ ܛܐ ܡܙܝܕܬܐ ܕمعلومات ܕܝܢ ܐܚܢܝ ܝܠܗ كمعلومات عامة. ܐܬܚ ܐܠ ܣܗܡܐ ܕ4، 2، ܕܝܠܗ ܡܚܟܘܝܐ ܒܣ ܕܛܟܣܐ ܕܐܕܫܢܬܐ ܚܕܬܐ. ܛܟܣܐ ܕܐܕܫܢܬܐ ܚܕܬܐ. طبعا ܝܕܘܥܐ ܐܪܣܛܘ، ܐܘܐ ܝܠܗ ܩܕܡܝܐ ܕܡܬܘܪܨ ܠܗ ܐܕܫܢܬܐ، بعدين ܐܬܐ ܠܗ ܠܝܢܝܘܣ ܥܒܝܕ ܠܗ ܛܘܟܣܐ ܕܐܝܐ ܐܕܫܢܬܐ. ܒܣ ܡܐܟ ܕܝܕܥܚ ܐܚܢܝ ܐܕܝܘܡ ܝܘܡܐ إنه ܪܒܐ ܒܪܝܐ ܚܝܐ ܗܘܐ ܠܗ زيادة، ܪܒܐ ܒܪܝܐ ܚܝܐ ܗܘܐ ܠܗ ܡܬܪܘܣܐ، ܪܒܐ ܒܪܝܐ ܚܝܐ ܗܘܐ ܠܗ ظܗܪܐ. فإذا ܐܢܝ ܒܪܝܐ ܚܝܐ ܦܝܫܐ ܥܣܩܐ ܡܬܒܬܐ ܝܢ ܓܘ نفس ܕܟܢܘܫܝܬ̈ܐ ܩܕܡܝ̈ܐ، فلازم ܗܘܐ ܠܢ تغيير ܓܘ ܟܢܘܫܝܬ̈ܐ ܕܐܢܝ ܒܪܝܐ ܚܝܐ. ܬܡܐ ܐܝܬܠܢ ܐܘܕܫܢ̈ܐ ܐܪܣܛܘ ܒܪܝܐ ܚܝܐ ܠܝܥܝܬ̈ܐ ܘܚܝܘܬ̈ܐ، ܐܠܐ ܐܕܝܘܡ ܒܚܙܚ ܐܝܬܘܬܐ ܕܐܣܟܡܐ ܣܓܝܐ ܡܢ ܚܝܘܬ̈ܐ ܕܠܐ ܡܒܝܬܝ ܠܐܦ ܚܕ ܡܢ ܬܪܝܢ ܐܕܫ̈ܐ. ܐܒܣܛ ܫܝ، ܐܪܣܛܘ ܐܡܝܪܗ ܐܝܬܠܢ ܬܪܝ ܟܢܘܫܝܬ̈ܐ، ܐܝܬܠܢ ܝܥܝܬ̈ܐ ܘܚܝܘܬ̈ܐ، ܒܣ ܐܢ ܐܬܚ ܚܙܚ ܐܝܬܠܢ ܪܒܐ ܐܕܫ̈ܐ ܐܚܪ̈ܢܐ ܠܐ ܡܒܝܬܝ ܠܟܠ ܚܕ ܡܢ ܕܐܢܝ ܟܢܘܫܝܬ̈ܐ. فإذا ܡܐ ܒܥܒܕܚ؟ ܣܢܝܩܐ ܝܘܚ ܠܐܕܫܢܬܐ ܚܕܬܐ. طبعا ܒܐܘܐ ܣܗܡܐ ܒܫܩܠܚ ܬܪܝ ܛܟܣ̈ܐ ܕܐܕܫܢܬܐ ܚܕܬܐ. ܒܫܩܠܚ ܬܪܝ ܛܟܣ̈ܐ ܕܐܕܫܢܬܐ ܚܕܬܐ، ما عدا ܛܟܣܐ ܕܝܠܗ ܡܘܬܒܠܗ ܐܪܣܛܘ، وبعدين ܐܬܐ ܠܗ ܡܘܬܒܠܗ ܛܟܣܐ ܠܝܢܝܘܣ، ܛܟܣܐ ܕܐܕܫܢܬܐ ܕܠܝܢܝܘܣ. ܐܝܬܠܢ ܚܕ ܛܟܣܐ ܐܚܪܢܐ ܐܘ ܬܪܝ ܛܟܣ̈ܐ ܐܚܪ̈ܢܐ ܝܠܗܝ ܛܟܣ̈ܐ ܕܐܕܫܢܬܐ ܚܕܬܐ. ܒܐܬܚ ܐܠ ܛܟܣܐ ܕܐܫܬܐ ܡܠܟܘܝܬ̈ܐ. ܡܠܟܘܬܐ ܩܡ ܫܩܠܚ ܠܗ ܐܚܢܝ ܓܘ ܣܘܪܓܕܐ ܕܩܡ ܥܕܢܐ، ܝܠܗ ܐܕܫܐ ܩܕܡܝܐ ܡܢ ܛܟܣܬܐ ܕܠܝܢܝܘܣ. ܐܡܝܪܢ أول شي ܐܘ أول جزء ܝܠܗ ܡܠܟܘܬܐ. ܒܐܬܚ ܐܠ ܛܟܣܐ ܕܐܫܬܐ ܡܠܟܘܝܬ̈ܐ، ܝܥܢܝ لازم ܝܕܥܚ ܟܡܐ ܡܠܟܘܬܐ ܐܝܬܠܢ، ܐܝܬܠܢ ܐܫܬܐ ܡܠܟܘܝܬ̈ܐ. طبعا ܝܕܥܚ، لازم ܝܕܥܚ ܟܠ ܡܠܟܘܬܐ ܡܢܕܝ ܝܠܗ تفاصيل ܕܝܗ، ܘܐܝܟܐ ܥܝܫܝ ܒܪܝܐ ܚܝܐ ܕܝܗ، ܘܥܠ ܡܢܕܝ ܝܠܗ ܚܒܫܬܐ، وإلى آخره. فإذا ܐܝܬܠܢ أول ܡܠܟܘܬܐ ܕܝܠܗ ܡܠܟܘܬܐ ܕܒܟܬܝܪܝܐ ܥܬܝܩܬܐ. أول ܡܠܟܘܬܐ ܐܝܬܠܢ ܝܠܗ ܡܠܟܘܬܐ ܕܒܟܬܝܪܝܐ ܥܬܝܩܬܐ. ܐܝܐ ܡܐܫܪܚ ܠܗ برقم 1. ܦܪܕܐ ܕܡܠܟܘܬܐ ܕܒܟܬܝܪܝܐ ܥܬܝܩܬܐ ܒܪܝܐ ܚܝܐ ܫܪܘܝܐ ܕܓܪܘܡܐ. ܡܛܘ ܠܗܝ ܒܪܝܐ ܚܝܐ ܕܝܗ ܓܘ ܡܠܟܘܬܐ ܕܒܟܬܝܪܝܐ ܥܬܝܩܬܐ؟ ܝܠܗܝ ܒܪܝܐ ܚܝܐ ܫܪܘܝܐ ܕܓܪܘܡܐ. ܓܪܘܡܐ ܝܠܗ بدائي، ܐܡܪܢ الفرق بين ܫܪܘܝܐ ܕܓܪܘܡܐ وبين ܫܪܝܪܐ ܕܓܪܘܡܐ. فإذا ܐܢܝ ܒܪܝܐ ܚܝܐ ܝܠܗܝ ܒܪܝܐ ܚܝܐ ܫܪܘܝܐ ܕܓܪܘܡܐ، ܚܕܢܝܐ ܕܟܒܪܬܐ، ܚܕܢܝܐ ܕܟܒܪܬܐ ܝܠܗ، ܠܐ ܝܠܗ ܣܓܝܐ ܕܟܒܪܬܐ، ܘܡܪܚܠܒܐ ܟܒܪܬܢܝܐ ܦܪܝܫܐ. ܐܢܝ ܒܪܝܐ ܚܝܐ ܟܐ ܡܬܒܝܬܝ ܠܡܠܟܘܬܐ ܩܕܡܝܬܐ ܕܝܠܗ ܡܠܟܘܬܐ ܕܒܟܬܝܪܝܐ ܥܬܝܩܬܐ. ܐܚܢܝ ܐܡܝܪܢ ܐܝܬܠܢ ܐܫܬܐ ܡܠܟܘܝܬ̈ܐ، ܡܠܟܘܬܐ ܩܕܡܝܬܐ ܝܠܗ ܡܠܟܘܬܐ ܕܒܟܬܝܪܝܐ ܥܬܝܩܬܐ. ܡܢܝ ܡܬܒܝܬ ܐܠܗ ܕܝܗ؟ ܟܐ ܡܬܒܝܬ ܐܠܗ ܕܝܗ ܒܪܝܐ ܚܝܐ ܫܪܘܝܐ ܕܓܪܘܡܐ، ܚܕܢܝܐ ܕܟܒܪܬܐ، ܘܡܪܚܠܒܐ ܟܒܪܬܢܝܐ ܦܪܝܫܐ. ܘܡܪܕܝܠܝܬ̈ܐ ܟܝܡܝܝ̈ܐ ܘܚܝܘܬܢܝ̈ܐ. ܘܝܪ̈ܬܢܝܐ ܫܚܠܦܝ ܡܢ ܡܐ ܕܫܡܗܝ ܒܝܗܝ ܟܠܝܗܝ ܐܕܫ̈ܐ ܕܚܝܘ̈ܬܐ ܐܚܪ̈ܢܐ. ܝܥܢܝ ܐܢܐ ܝܠܗܝ ܐܕܫ̈ܐ ܡܢ ܒܪܝܐ ܚܝܐ مختلف عن ܐܕܫ̈ܐ ܐܚܪ̈ܢܐ ܕܒܪܝܐ ܚܝܐ. ܚܕܟܡܐ ܐܕܫ̈ܐ ܕܒܟܬܪܝܐ ܥܬܝܩܬܐ ܝܠܗܝ ܐܬܝܐ ܕܬܪܣܝܬܐ. ܝܥܢܝ ܡܐ ܐܬܝܐ ܕܬܪܣܝܬܐ؟ ܝܥܢܝ ܐܝܬܠܗܝ ܒܢܝܢܐ ܟܝܡܝܝܐ. ܫܩܠ ܠܢ ܝܥܢܝ ܡܛܘ ܒܢܝܢܐ ܟܝܡܝܝܐ، ܝܥܢܝ ܫܩܠܝ ܬܘܩܦܐ ܡܢ ܒܗܪܐ ܘܩܦܣܝ ܠܗ ܓܘ ܡܪܟܒܐ ܗܕܡܝܐ، ܩܕ ܫܩܠܝ ܠܗ بعدين ܘܡܫܚܠܦܝ ܠܗ ܠATP. ܘܙܝܘܕܐ ܚܒܫ ܥܠ ܗܘܦܐ ܩܒܠܢܐ ܠܝܘܩܕܢܐ ܐܝܟ ܗܘܦܐ ܕܡܝܬܢ. ܐܝܬܠܗܝ ܗܘܦܐ ܩܒܠܢܐ ܠܝܘܩܕܢܐ ܡܐܟ ܗܘܦܐ ܕܡܝܬܢ. فإذن ܓܘ ܕܐܢܝ ܡܠܟܘܬܐ ܝܠܗ موجود ܗܘܦܐ ܕܡܝܬܢ؟ ܓܘ ܡܠܟܘܬܐ ܕܒܟܬܪܝܐ ܥܬܝܩܬܐ. ܓܘ ܕܐܢܝ ܡܠܟܘܬܐ ܝܠܗ موجود ܗܘܦܐ ܕܡܝܬܢ؟ ܐܘ ܐܡܪܚ مثلا، ܒܪܝܐ ܚܝܐ ܕܡܠܟܘܬܐ ܕܒܟܬܪܝܐ ܥܬܝܩܬܐ ܚܕܟܡܐ ܡܢܝܗܝ ܐܝܬܠܗܝ ܗܘܦܐ ܩܒܠܢܐ ܠܝܘܩܕܢܐ ܐܝܟ ܗܘܦܐ ܕفراغ، ܝܠܗ ܐܝܟ ܗܘܦܐ ܕܡܝܬܢ. ܚܝܝ ܣܘܓܐ ܕܒܟܬܪܝܐ ܥܬܝܩܬܐ ܓܘ ܟܪܘܟܝܐ ܡܪܥܝ ܟܢܘ̈ܬܐ ܩܫܝ̈ܐ ܐܝܟ ܡܒܘܥܐ ܕܡܝ̈ܐ ܟܒܪܝܬܝ̈ܐ ܚܡܝܡ̈ܐ. ܐܘܐ ܐܕܫܐ ܩܕܡܝܐ ܕܝܠܗ ܡܠܟܘܬܐ ܕܒܟܬܪܝܐ ܥܬܝܩܬܐ، ܐܝܟܐ ܥܝܫܝ؟ ܥܝܫܝ ܓܘ ܡܚܕܘܪ̈ܐ ܩܫܝ̈ܐ، ܓܘ ܕܘܟܬܐ صعب. ܝܥܢܝ ܡܛܘ ܕܘܟܬܐ صعب ܕܥܝܫܐ؟ ܡܐܟ ܡܒܘܥܐ ܕܡܝ̈ܐ ܟܒܪܝܬܝ̈ܐ ܚܡܝܡ̈ܐ. ܡܝ̈ܐ ܗܡ ܝܠܗ ܡܝ̈ܐ ܟܒܪܝܬܝ̈ܐ ܘܗܡ ܝܠܗ ܡܝ̈ܐ ܚܡܝܡ̈ܐ. فإذن ܥܝܫܝ ܓܘ ܡܝ̈ܐ ܟܒܪܝܬܝ̈ܐ ܚܡܝܡ̈ܐ. ܘܓܘ ܝܡܐ ܥܫܝܢܐ ܕܡܠܚܘܬܐ، ܥܝܫܝ ܓܘ ܕܘܟܬܐ ܕܐܝܬ ܒܗ ܡܠܚܘܬܐ ܒܐܣܟܡܐ ܪܒܐ ܓܘܪܐ، ܒܕܪܓܐ ܪܒܐ ܓܘܪܐ، ܥܝܫܝ ܒܕܝܗ ܐܢܐ ܒܪܝܐ ܚܝܐ. ܘܓܘ ܡܚܕܘܪܐ ܠܐ ܗܘܝܐ، ܝܥܢܝ ܐܝܬܠܢ ܚܕ ܡܚܕܘܪܐ ܕܠܐ ܡܚܐ ܠܗ ܗܘܐ، ܥܝܫܝ ܒܕܝܗ ܐܢܐ ܒܪܝܐ ܚܝܐ. مثال ܐܝܬܠܢ ܐܝܟܢܝܘܬܐ ܓܘ ܡܥܝܐ ܕثدييات، ܓܘ أمعاء الثدييات، ܥܝܫܝ ܐܘܐ ܐܕܫܐ ܩܕܡܝܐ ܕܝܠܗ ܡܠܟܘܬܐ ܕܒܟܬܪܝܐ ܥܬܝܩܬܐ. ܐܕܫܐ ܕܬܪܝ ܝܠܗ ܡܠܟܘܬܐ ܕܒܟܬܪܝܐ ܫܪܝܪܬܐ. ܐܕܫܐ ܕܬܪܝ ܡܢ ܡܠܟܘܝܬ̈ܐ ܝܠܗ ܡܠܟܘܬܐ ܕܒܟܬܪܝܐ ܫܪܝܪܬܐ. ܐܕܫܐ ܕܬܪܝ ܥܠ ܡܐ ܚܒܫ؟ ܚܒܫ ܡܠܟܘܬܐ ܕܒܟܬܪܝܐ ܫܪܝܪܬܐ ܥܠ ܒܪܝܐ ܚܝܐ ܚܕܢܝܐ ܕܟܒܪܬܐ ܘܫܪܘܝܐ ܕܓܪܘܡܐ. ܐܦ ܐܢܐ ܝܠܗ ܚܕܢܝܐ ܕܟܒܪܬܐ ܘܫܪܘܝܐ ܕܓܪܘܡܐ. طبعا ܐܢܐ ܣܘܓܐ ܕܒܟܬܪܝܐ ܬܥܒܕܝ ܓܘ ܚܝܘܬܢ ܝܘܡܝܬܐ، ܝܠܗ موجود ܓܘ حياة ܕܝܢ اليومية. ܡܐܟ ܐܢܝ ܒܟܬܪܝܐ؟ ܐܢܐ ܒܟܬܪܝܐ ܕܡܒܪܝ ܩܗܝܬܐ ܕܟܟ̈ܐ، ܝܢ تسوس الأسنان. ܐܝܓܗ ܕܟܟܢ ܡܣܘܣܝ، ܐܝܐ ܒܟܬܪܝܐ ܕܩܗܝܬܐ ܕܟܟ̈ܐ ܡܒܪܐ ܠܢ ܐܘܐ ܡܪܥܐ ܕܝܠܗ ܡܢ ܐܕܫܐ ܕܡܠܟܘܬܐ ܕܒܟܬܪܝܐ ܫܪܝܪܬܐ ܕܝܠܗ ܐܕܫܐ ܕܬܪܝ. وطبعا ܐܝܬܠܢ ܚܕܐ ܒܟܬܪܝܐ ܐܚܪܬܐ ܐܝ ܕܫܚܠܦܐ ܚܠܒܐ ܠܡܣܬܐ، ܐܝ ܕܫܚܠܦܐ ܚܠܝܐ ܠܡܣܬܐ، ܘܐܢܝ ܕܡܒܪܝ ܣܡܢܬܐ ܒܬܘܪܣܝܐ، ܐܝܟܠܐ ܐܝܓܗ ܕܦܐܫ سام، ܐܝܟܠܐ ܐܝܓܗ ܕܦܐܫ سام، ܝܠܗ ܚܕ ܐܕܫܐ ܡܢ ܒܟܬܪܝܐ، ܝܠܗ ܡܠܟܘܬܐ ܕܒܟܬܪܝܐ ܫܪܝܪܬܐ. ܣܘܓܐ ܕܐܕܫܐ ܕܒܟܬܪܝܐ ܫܪܝܪܬܐ ܡܦܠܚܝ أكسجين، ܬܡܐ ܐܝܬܠܗ ܚܕ ܡܝܙܐ ܐܚܪܬܐ، ܟܐ ܡܦܠܚܝ أكسجين، ܐܠܐ ܡܢܝܢܐ ܩܠܝܠܐ ܡܢܝܗܝ ܠܐ ܡܨܝ ܚܝܬܐ ܥܡ ܐܝܬܘܬܐ ܕأكسجين، ܝܥܢܝ أغلبية ܕܝܗܝ ܥܝܫܝ ܡܢ ܕܐܝܬܘܬܐ ܕأكسجين. ܚܒܫܝ ܒܟܬܪܝܐ ܥܬܝܩܬܐ ܘܒܟܬܪܝܐ ܫܪܝܪܬܐ ܥܠ ܡܢܝܢܐ ܒܘܫ ܓܘܪܐ ܡܢ ܒܪܝܐ ܚܝܐ ܥܠ ܐܪܥܐ. ܐܝܐ ܪܒܐ ܝܠܗ مهمة. ܐܢܝ ܐܕܫ̈ܐ ܝܠܗ ܡܢܝܢܐ ܒܘܫ ܓܘܪܐ ܡܢ ܒܪܝܐ ܚܝܐ؟ ܝܠܗ ܐܕܫ̈ܐ ܕܒܟܬܪܝܐ ܥܬܝܩܬܐ ܘܒܟܬܪܝܐ ܫܪܝܪܬܐ. ܐܢܐ ܬܪܝ ܡܠܟܘܝܬ̈ܐ ܕܩܡ ܫܩܠܚ ܠܗ ܩܡ ܥܕܢܐ، ܝܠܗ ܐܕܫ̈ܐ ܒܘܫ ܪܒܐ ܘܒܘܫ ܓܘܪܐ ܡܢ ܒܪܝܐ ܚܝܐ ܥܠ ܐܪܥܐ. ܐܝܬܠܢ ܒܟܬܪܝܐ ܫܪܝܪܬܐ ܘܒܟܬܪܝܐ ܥܬܝܩܬܐ ܦܪܝ ܒܐܘܪܚܐ ܕܫܛܪܐ ܬܪܝܢܐ. ܒܐܢܝ ܐܘܪܚܐ ܦܪܝ؟ ܒܐܘܪܚܐ ܕܫܛܪܐ ܬܪܝܢܐ. ܡܐܟ ܕܝܘܚ ܫܩܝܠܐ ܓܘ صفوف ܐܚܪܢܐ، ܐܝܬܠܢ ܪܒܐ ܐܘܪ̈ܚܬܐ، ܐܝܬܠܢ ܫܛܪܐ ܓܘܕܡܝܐ، ܘܐܝܬܠܢ ܫܛܪܐ ܬܪܝܢܐ، ܘܐܝܬܠܢ ܦܘܠܓܐ ܡܦܠܓܢܐ وإلى آخره. فإذن ܐܢܐ ܦܪܝ ܐܘ ܙܝܕܝ ܐܘ ܡܬܟܬܪܝ ܒܐܘܪܚܐ ܕܫܛܪܐ ܬܪܝܢܐ. ܐܬܚ ܡܠܟܘܬܐ ܕܬܠܬܐ ܝܠܗ ܡܠܟܘܬܐ ܕܒܟܝܪ̈ܬܐ. ܬܪܣܐ ܡܠܟܘܬܐ ܕܒܟܝܪ̈ܬܐ ܡܢ ܒܪܝܐ ܚܝܐ ܙܢܢܝܐ ܫܪܝܪܐ ܕܓܪܘܡܐ. ܐܢ ܬܪܝ ܡܠܟܘܝܬ̈ܐ ܩܕܡܝ̈ܐ ܡܢܕܝ ܗܘܐ؟ ܝܗܘܐ ܫܪܘܝܐ ܕܓܪܘܡܐ. ܡܠܟܘܬܐ ܕܒܟܝܪ̈ܬܐ ܡܛܘ ܠܗ؟ ܝܠܗ ܫܪܝܪܐ ܕܓܪܘܡܐ. ܣܘܓ ܐܝ ܚܕܢܝܐ ܕܟܒܪܬܐ ܘܚܕܟܡܐ ܡܢܝܗܝ ܣܓܝܐ̈ܐ ܕܟܒܪܬܐ. أغلبية ܕܝܗܝ ܝܠܗܝ ܚܕܢܝܐ ܕܟܒܪܬܐ، ܒܣ ܚܕ ܡܢܝܗܝ ܝܠܗܝ ܣܓܝܐ̈ܐ ܕܟܒܪܬܐ. مثال ܐܠܝܗܝ ܝܠܗ ܫܢܬܐ ܝܡܝܐ ܥܡܠܝܩܐ، ܥܙܒܐ ܕܝܡܐ. بعدين ܒܟܝܪ̈ܬܐ ܣܓܝܐ̈ܐ ܕܟܒܪܬܐ ܣܢܩܝ ܕܙܩܘܪܐ ܕܝܠܢܝܐ ܘܡܚܘܐ ܕܡܝܢܬܐ ܒܪܒܐ ܒܝܥܝܬܐ. ܝܥܢܝ ܬܡܐ ܐܝܬܠܢ ܚܕ ܡܝܙܐ، ܡܢ ܒܟܝܪ̈ܬܝܗܝ ܕܡܝ ܪܒܐ ܒܝܥܝ̈ܬܝܗܝ، ܕܡܝ ܪܒܐ ܒܝܥܝ̈ܬܐ. ܬܡܐ ܣܒܒ ܝܠܗܝ ܒܪܝܐ ܚܝ̈ܐ ܫܪܝܪ̈ܐ ܕܓܪܘܡܐ، ܐܝܬܠܗܝ ܓܪܘܡܐ ܫܪܝܪܐ ܟܪܝܟܐ ܒܚܠܒܐ ܘܓܘܗ ܟܪܘܡܘܣܘܡ̈ܐ ܓܕܝܐ ܕܐܣܟܝܡܐ، ܘܐܝܬܠܗܝ ܗܕܡܘܢ̈ܐ ܟܪܝܟܐ ܒܚܠܒܐ. فإذاً ܟܐ ܕܡܝ ܒܝܥܝ̈ܬܐ. ܐܢܐ ܐܝܢܝ ܡܢܝܗܝ؟ ܒܟܝܪ̈ܬܐ ܣܓܝܐ̈ܐ ܕܟܘܪܬܐ. ܒܟܝܪ̈ܬܐ ܣܓܝܐ̈ܐ ܕܟܘܪܬܐ، ܠܐ ܚܕܢܝܐ ܕܟܘܪܬܐ. ܐܚܢܝ ܐܡܝܪܢ إنه أغلب ܕܝܗܝ ܝܠܗ ܚܕܢܝܐ ܕܟܘܪܬܐ، ܒܣ ܐܝܬܠܢ ܚܕܟܡܐ ܡܢܝܗܝ ܝܠܗ ܣܓܝܐ̈ܐ ܕܟܘܪܬܐ، ܐܢܝ ܟܐ ܕܡܝ ܠܝܥܝ̈ܬܐ. ܐܝܬܠܢ مثال ܠܐܟܐ، ܚܒܫܐ ܡܠܟܘܬܐ ܕܒܟܬܝܪ̈ܬܐ ܥܠ ܟܠܝܗܝ ܒܪܝܐ ܚܝ̈ܐ ܫܪܝܪ̈ܐ ܕܓܪܘܡܐ، ܫܒܘܩ ܡܢ ܝܥܝ̈ܬܐ ܘܚܝܘ̈ܬܐ ܘܩܛܘܪ̈ܝܬܐ. طبعاً ܐܝܬܠܢ ܝܘܓܠܝܢܐ ܘܐܡܝܒܐ، مثال ܥܠ ܒܪܝܐ ܚܝ̈ܐ، ܥܠ ܕܐܝܐ ܐܕܫܐ ܕܟܢܘܫܬܐ ܕܒܪܝܐ ܚܝ̈ܐ ܕܝܠܗ ܓܘ ܡܠܟܘܬܐ ܕܒܟܝܪ̈ܬܐ، ܐܝܬܠܢ ܝܘܓܠܝܢܐ ܘܐܡܝܒܐ. ܒܚܙܚ إنه ܡܢܕܝ ܝܠܗ ܡܝܙܐ ܕܝܗܝ، ܐܝܬܠܢ ܝܘܓܠܝܢܐ ܡܨܝܢܬܐ ܝܠܗ ܥܠ ܬܪܣܝܬܐ ܒܪܝܐ ܚܝ̈ܐ ܐܚܪ̈ܢܐ، ܐܝܟ ܬܪܣܬܐ ܕܚܝܘ̈ܬܐ. ܝܘܓܠܝܢܐ ܟܐ ܡܬܪܣܝܐ ܡܐܟ ܚܝܘ̈ܬܐ ܥܠ ܒܪܝܐ ܚܝ̈ܐ ܐܚܪ̈ܢܐ. ܐܠܐ ܡܐ ܐܝܬܠܗ، ܝܥܢܝ ܕܐܗܐ ܐܚܢܝ ܡܨܚ ܡܐܕܫܢܚ ܠܗ ܡܢ ܐܕܫܐ ܕܒܪܝܐ ܚܝ̈ܐ، ܡܢ ܚܝܘ̈ܬܐ؟ ܠܐ ܡܨܚ ܡܐܕܫܢܚ ܠܗ ܡܢ ܚܝܘ̈ܬܐ. ܩܝ؟ ܣܒܒ ܡܙܘܕܬܐ ܝܠܗ ܦܠܣܬܝܕܐ ܝܪܘܩܬܐ. ܐܝܬܠܗ ܦܠܣܬܝܕܐ ܝܪܘܩܬܐ. فإذاً ܠܐ ܡܨܚ ܐܡܪܚ إنه ܝܘܓܠܝܢܐ ܝܠܗ ܚܝܘ̈ܬܐ. بنفس الوقت ܠܐ ܡܨܚ ܐܡܪܚ إنه ܝܘܓܠܝܢܐ ܝܠܗ ܝܥܝ̈ܬܐ. ܩܝ؟ لأنه ܝܠܗ ܡܐܟ ܚܝܘ̈ܬܐ. ܝܠܗ ܡܐܟ ܚܝܘ̈ܬܐ، ܠܝܬܠܗ ܒܢܝܢܐ ܒܗܪܝܐ، ܠܐ ܝܠܗ ܝܬܝܬܐ ܕܬܪܣܝܬܐ. فإذاً ܠܐ ܡܨܚ ܐܡܪܚ ܝܠܗ ܚܝܘ̈ܬܐ ܘܠܐ ܡܨܚ ܐܡܪܚ ܝܠܗ ܝܥܝ̈ܬܐ. ܬܡܐ ܠܐ ܡܨܚ ܐܡܪܚ ܝܠܗ ܝܥܝ̈ܬܐ، ܣܒܒ صح إنه ܝܠܗ ܐܝܐ ܡܐܟ ܝܥܝ̈ܬܐ، ܒܣ ܟܐ ܬܪܣܐ ܥܠ ܒܪܝܐ ܚܝ̈ܐ ܐܚܪ̈ܢܐ ܡܐܟ ܚܝܘ̈ܬܐ، ܘصح ܐܝܬܠܗ ܦܠܣܬܝܕܐ ܝܪܘܩܬܐ ܡܐܟ ܝܥܝ̈ܬܐ، ܒܣ ܟܐ ܬܪܣܝܐ ܥܠ ܒܪܝܐ ܚܝ̈ܐ ܐܚܪ̈ܢܐ ܡܐܟ ܚܝܘ̈ܬܐ. ܐܠܐ ܠܐ ܡܨܚ ܐܡܪܚ ܝܠܗ ܚܝܘ̈ܬܐ ܣܒܒ ܐܝܬܠܗ ܦܠܣܬܝܕܐ ܝܪܘܩܬܐ ܡܐܟ ܝܥܝ̈ܬܐ. ܝܥܢܝ ܝܠܗ ܒܝܢ ܕܐܢܝ ܬܪܝ، ܝܠܗ ܒܝܢ ܚܝܘ̈ܬܐ ܘܒܝܢ ܝܥܝ̈ܬܐ. فܠܐ ܡܨܚ ܡܬܒܚ ܠܗ ܓܘ ܟܘ ܟܢܘܫܬܐ ܬܒܥܐ ܠܚܝܘ̈ܬܐ ܝܢ ܬܒܥܐ ܠܝܥܝ̈ܬܐ. فܦܝܫܐ ܡܘܬܒܬܐ ܓܘ ܟܢܘܫܬܐ ܕܒܟܝܪ̈ܬܐ. ܐܝܬܠܢ طبعاً ܐܕܫܐ ܐܚܪܢܐ ܐܡܝܪܢ ܝܠܗ ܐܡܝܒܐ، ܬܪܣܐ ܒܪܝܐ ܚܝ̈ܐ ܐܚܪ̈ܢܐ ܘܩܒܠܐ ܠܓܝܫܬܐ ܘܠܒܗܪܐ. ܥܡ ܐܗܐ ܝܘܓܠܝܢܐ ܠܐ ܝܠܗ ܝܥܝܬܐ ܘܐܡܝܒܐ ܠܐ ܝܠܗ ܚܝܘܐ. ܐܝܬܠܢ ܐܡܝܒܐ ܡܢܕܝ ܝܠܗ ܡܝܙܐ ܕܝܗ نفس الحالة، ܬܪܣܝܐ ܒܪܝܐ ܚܝ̈ܐ ܐܚܪ̈ܢܐ، ܝܥܢܝ ܠܝܬܠܗ ܬܪܣܝܬܐ ܝܬܝܬܐ، ܘܩܒܠܐ ܠܓܝܫܬܐ ܘܠܒܗܪܐ، ܝܥܢܝ ܐܝܬܠܗ قابلية إنه ܩܕ ܥܒܕܐ تفاعل ܡܢ ܒܗܪܐ. ܒܣ ܠܐ ܡܨܚ ܐܡܪܚ إنه ܐܝܐ ܝܠܗ ܡܢ ܚܝܘ̈ܬܐ ܘܐܝܐ ܝܠܗ ܡܢ ܝܥܝ̈ܬܐ. فإذاً ܐܢ ܐܬܚ ܝܘܓܠܝܢܐ ܘܐܡܝܒܐ ܝܠܗܝ ܐܕܫܐ ܒܘܫ ܦܪܝܣܐ ܡܢ ܒܟܝܪ̈ܬܐ. ܩܝ ܝܠܗ ܡܢ ܒܟܝܪ̈ܬܐ؟ ܒܣܒܒ ܐܝܬܠܗܝ ܕܝܠܝܬ̈ܐ ܕܚܝܘ̈ܬܐ ܘܕܝܠܝܬ̈ܐ ܕܝܥܝ̈ܬܐ ܡܢ ܐܘܚܕܕܐ. فܠܐ ܡܨܚ ܡܬܒܚ ܠܗ ܓܘ ܟܘ ܟܢܘܫܬܐ ܡܢ ܟܢܘܫܝܬ̈ܐ ܕܝܢ ܕܚܝܘ̈ܬܐ ܘܝܥܝ̈ܬܐ. ܩܡ ܡܬܒܚ ܠܗ ܓܘ ܟܢܘܫܬܐ ܕܒܟܝܪ̈ܬܐ. ܡܠܟܘܬܐ ܕܐܪܒܥܐ ܕܝܢ ܝܠܗ ܡܠܟܘܬܐ ܕܦܛܘܪ̈ܝܬܐ. ܬܪܣܐ ܡܠܟܘܬܐ ܕܦܛܘܪ̈ܝܬܐ ܡܢ ܒܪܝܐ ܚܝ̈ܐ ܠܐ ܝܬܝܐ ܕܬܪܣܝܬܐ ܫܪܝܪܐ ܕܓܪܘܡܐ. ܡܛܘ ܠܗ ܫܘܡܗ̈ܐ ܕܝܗ؟ ܝܠܗܝ ܒܪܝܐ ܚܝ̈ܐ ܠܐ ܝܬܝܐ ܕܬܪܣܝܬܐ، ܝܠܗܝ ܫܪܝܪܐ ܕܓܪܘܡܐ. ܘܝܠܗܝ ܚܕܢܝܐ ܕܟܘܪܬܐ ܘܣܓܝܐ ܕܟܘܪܬܐ، ܝܥܢܝ ܐܝܬܠܢ ܚܕܢܝܐ ܕܟܘܪܬܐ ܘܐܝܬܠܢ ܣܓܝܐ ܕܟܘܪܬܐ. ܒܐܬܚ ܐܠ ܕܡܠܟܘܬܐ ܕܝܥܝ̈ܬܐ، ܕܝܠܗ ܡܠܟܘܬܐ ܕܚܡܫܐ. ܡܠܟܘܬܐ ܕܝܥܝ̈ܬܐ ܝܠܗ ܝܥܝ̈ܬܐ ܣܓܝܐ ܕܟܘܪ̈ܬܐ. طبعاً ܝܕܥܚ ܐܚܢܝ ܟܠܢ إنه ܝܥܝ̈ܬܐ ܝܠܗܝ ܣܓܝܐ ܕܟܘܪ̈ܬܐ، ܘܝܠܗܝ ܒܪܝܐ ܚܝ̈ܐ ܝܬܝܐ ܕܬܪܣܝܬܐ، ܬܟܠܝ ܥܠ ܒܢܝܢܐ ܒܗܪܝܐ ܐܝܟ ܡܒܘܥܐ ܠܬܘܩܦܐ، ܫܒܘܩ ܡܢ ܝܥܝ̈ܬܐ ܡܬܛܦܠܢ̈ܐ، ܘܐܫܐ ܡܢ ܝܥܝ̈ܬܐ ܡܬܛܦܠܢ̈ܐ ܠܐ ܬܟܠ ܥܠ ܒܢܝܢܐ ܒܗܪܝܐ. فإذاً ܣܘܓܐ ܕܝܥܝ̈ܬܐ ܚܝܝ ܥܠ ܒܪܙܐ ܘܦܪܝ ܪܒܘܬܝܗܝ ܒܐܘܪܚܐ ܕܦܘܠܓܐ ܫܘܝܐ. ܐܝܢܝ ܐܫܐ ܕܦܘܠܓܐ ܐܝܬܠܢ؟ ܦܘܠܓܐ ܫܘܝܐ ܟܐ ܦܪܝ ܒܕܝܗ ܝܥܝ̈ܬܐ. ܟܠܢ ܝܕܥܚ ܡܝܙܬ̈ܐ ܕܝܥܝ̈ܬܐ ܝܠܗ ܝܬܝܐ ܕܬܪܣܝܬܐ ܘܝܠܗ ܣܓܝܐ ܕܟܘܪܬܐ. ܐܝܬܠܢ ܡܠܟܘܬܐ ܐܚܪܬܐ ܕܝܠܗ ܡܠܟܘܬܐ ܕܚܝܘ̈ܬܐ. ܡܠܟܘܬܐ ܐܚܪܝܬܐ ܕܐܝܬܠܢ ܝܠܗ ܡܠܟܘܬܐ ܕܚܝܘ̈ܬܐ. ܬܪܣܐ ܡܠܟܘܬܐ ܕܚܝܘ̈ܬܐ ܡܢ ܒܪܝܐ ܚܝ̈ܐ ܫܪܝܪܐ ܕܓܪܘܡܐ، ܠܐ ܝܬܝܐ ܕܬܪܣܝܬܐ ܘܣܓܝܐ ܕܟܘܪ̈ܬܐ. ܡܛܘ ܠܗ ܓܪܘܡܐ؟ ܫܪܝܪܐ. ܡܛܘ ܠܗ ܡܢ ܬܪܣܝܬܐ؟ ܝܠܗ ܠܐ ܝܬܝܐ ܕܬܪܣܝܬܐ ܘܝܠܗ ܣܓܝܐ ܕܟܘܪ̈ܬܐ. ܩܝܡܝ ܥܠ ܦܘܠܓܐ ܫܘܝܐ ܓܘ ܥܡܠܝܬܐ ܕܦܪܝܬܐ ܠܬܪܣܬܐ ܕܡܫܓܐ. ܐܦ ܚܝܘ̈ܬܐ ܡܐܟ ܝܥܝ̈ܬܐ ܟܐ ܩܝܡܝ ܦܘܠܓܐ ܫܘܝܐ ܓܘ ܥܡܠܝܬܐ ܕܦܪܝܬܐ ܠܬܪܣܬܐ ܕܡܫܓܐ، ܒܣ ܓܘ ܚܝܘ̈ܬܐ ܟܐ ܡܬܪܣܝ ܡܫܓܐ. فإذاً ܐܝܢܝ ܐܫܐ ܕܦܘܠܓܐ ܝܠܗ ܓܘ ܚܝܘ̈ܬܐ ܘܝܥܝ̈ܬܐ؟ ܝܠܗ ܦܘܠܓܐ ܫܘܝܐ. ܒܐܬܚ ܐܠ ܛܟܣܐ ܕܓܓܠܐ ܡܐܕܫܢ̈ܐ ܬܠܬܐ. ܐܝܬܠܢ ܬܠܬܐ ܐܕܫ̈ܐ ܡܢ ܓܓܠܐ. ܐܝܬܠܢ ܓܓܠܐ، ܚܙܘ ܟܠ ܚܕ ܡܢܝܗܝ ܝܠܗ ܝܗܒܠܗ ܚܕ لون معين. أول شي ܒܪܝܐ ܚܝܐ ܥܬܝܩܬܐ، ܒܟܬܝܪܝܐ ܥܬܝܩܬܐ، ܝܠܗ ܐܕܫܐ ܕܒܟܬܝܪܝܐ ܥܬܝܩܬܐ. ܓܓܠܐ ܕܬܪܝ ܝܠܗ ܒܟܬܝܪܝܐ ܫܪܝܪܬܐ، ܝܠܗ ܐܕܫܐ ܕܒܟܬܝܪܝܐ ܫܪܝܪܬܐ. ܓܓܠܐ ܕܬܠܬܐ ܝܠܗ ܒܪܝܐ ܚܝܐ ܫܪܝܪܐ ܕܓܪܘܡܐ، ܝܠܗ ܚܒܝܫܐ ܥܠ ܒܟܝܪ̈ܬܐ ܘܦܛܪ̈ܝܬܐ ܘܝܥܝ̈ܬܐ ܘܚܝܘ̈ܬܐ. ܚܙܘ، ܐܢܐ ܕܐܠܠ ܝܠܗ ܟܢܘܫܝܬܐ ܐܘ ܡܠܟܘܝܬܐ ܐܝܬܠܢ. ܐܡܪܢ ܐܝܬܠܢ ܐܫܬܐ ܡܠܟܘܝܬܐ، ܠܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܢܐ ܕܐܠܬܚ ܝܠܗ ܓܓܠܐ. ܐܢܐ ܕܐܠܬܚ ܝܠܗ ܓܓܠܐ ܕܚܒܫܝ ܐܢܐ ܟܢܘܫܝܬܐ. ܡܐܟ ܕܝܘܚ ܚܙܝܐ ܟܠ ܚܕ ܡܢܝܗܝ ܝܠܗ ܝܗܒܠܗ لون محدد. فإذن ܟܡܐ ܓܓܠܐ ܐܝܬܠܢ؟ ܬܠܬܐ ܓܓܠܐ. ܟܡܐ ܟܢܘܫܝܬܐ ܐܝܬܠܢ؟ ܐܫܬܐ ܟܢܘܫܝܬܐ. ܠܐ ܓܠܛܚ ܒܝܢܬܝܗܝ ܘܠܙܡ ܦܪܫܚ ܒܝܢܬܝܗܝ. ܐܝܬܠܢ ܟܡܐ ܓܓܠܐ ܐܡܝܪܢ؟ ܐܝܬܠܢ ܓܓܠܐ ܩܕܡܝܐ ܒܪܝܐ ܚܝܐ ܥܬܝܩܐ، ܐܘܐ ܝܠܗ ܓܓܠܐ ܩܕܡܝܐ. ܓܓܠܐ ܕܬܪܝ ܝܠܗ ܓܓܠܐ ܕܒܟܬܝܪܝܐ. ܘܓܓܠܐ ܕܬܠܬܐ ܝܠܗ ܓܓܠܐ ܕܒܪܝܐ ܚܝܐ ܫܪܝܪܐ ܕܓܪܘܡܐ. ܐܢܐ ܝܠܗ ܬܠܬܐ ܓܓܠܐ. ܐܝܬܠܢ ܒܪܝܐ ܚܝܐ ܥܬܝܩܐ، ܒܟܬܝܪܝܐ ܥܬܝܩܬܐ ܝܠܗ ܓܓܠܐ ܩܕܡܝܐ، ܒܟܬܝܪܝܐ ܫܪܝܪܬܐ ܝܠܗ ܓܓܠܐ ܕܬܪܝ، ܘܒܪܝܐ ܚܝܐ ܫܪܝܪܐ ܕܓܪܘܡܐ ܝܠܗ ܓܓܠܐ ܕܬܠܬܐ. ܗܠ ܠܐܟܐ ܚܠܨܐ ܝܠܗ ܦܣܘܩܐ ܕܐܪܒܥܐ، ܕܝܠܗ ܡܚܟܘܝܐ ܒܣ ܕܐܕܫܢܬܐ ܕܒܪܝܐ ܚܝܐ.